कुंचु कुंचिया बाल एक्चुअली सत कथा हूँ जे स्टूडियो रे जिते आम गीत गाऊ जमी यही गाँव झील कुनमुन सी भी बर्तमान 70-80 गीत गाइले किंतु हठात जदि केतबेले को गुटे गीत गाइबा पाई कुआ जाए आम पाखे लेखा न थाए कौन गुंदरी गांदरी गांगुली करी गाईदेवी किंतु गाईदेवा कुंचु कुंचिया बाल बाराबारी आयो बाबा को और इबिल बाराबारी पैया मिश्रा को और केडी समय आले यात्रा हुई होना ओना लगाते बेस बेस एक्टर इदी गाते मिटांग सामाजिक यात्रा हुई होना ओना बुहुरिया नितुम दो चेद लेकारिंग लेयामा आई लव यू झुकी झुकी नजर रे मते करी देलु पागल तोर सरुआ अंधा देखै देलु हेई गली कांगाल ए तोर झुकी झुकी नजर रे मते करी देलु पागल तोर सरुआ अंधा देखै देलु हेई गली कांगाल तू खरा बेले आछिलु तो के देनी गुटे पानो तोर कुछ कुचिया बालरे ननी छंदी हेइछि मो मन तोर कुछ कुचिया बालरे ननी छंदी हेइछि मो मन तोर कुछ कुचिया बालरे ननी छंदी हेइछि मो मन ए नईरे चलो ओना बालिया पालो चलो देई देलो करमी खेलो करमी खेलो करमी खेलो गोटे सुंदरी पुओ तोर मनटा मते उधार देई दे रिमझिमे जीवरे गरी करमा नाची दे तोर कुछ कुचिया तोर कुछ कुचिया रे ननी छुई तोर कुछ कुचिया बालरे ननी छुई हेइछि मन ओके एक्चुअली भारी भल लगे जते बेले बहुत जगह को प्रोग्राम जाइछि मु हा 10,000 ऑडियंस जाइथिबे किंतु काठ भलिया बसथिबे जेमे ताको पार्टी रे बेंग मरा आइछि किंतु जते बेले केउझर मयूरभंज एपट एरिया को प्रोग्राम आसीबो चारणर आम आड़े टिके भल आमर दर्शक मान भितर आम भितर टिके गोटे अच्छी इंटरेस्टिंग आम टिके प्राय अधिकांश नुह कि ताकू नेला परे करवा आकू नेला परे आउ ये नॉर्मल जिनस भल लगिबनी मु जदी आपण बर्तमान जो मूड रे अछन हठात मुई गाइबी नंदी घोषता आपण कहबे एठी कौन दरकार छात ऊपर एक्चुअली तेणु मु 4 थर गोटे जगह को आसी सारे माने मो भितर भी बर्तमान डाउट मुझे कौन आगुरी कही कौन कही नहीं तेणु आज आपण मान अनुरोध रे मत 2-4टा कथा कहतु से गुड़ा कहवा कहते आसक कलिकता को जा शुणा बहुत पुराना माल शुणे ना अच्छा मुझे गोटे कहूँ से जदि भी शुणी रागिबेनी शुणा बाध्य अच्छा एक्चुअली मु बेले बेले भावे जे भगवान जहाँ कर सब ठीक कर ठीक ना नहीं ये कोरोनाटा करदे कोरोनाटा खराब ना भल हाँ आम केते बेहिया देख ये 2-4टा कहले भल
ମାନେ ଗୋଟେ ଖାତିର ଉପରକୁ ପଳେଇଲା ତ ଭଲ। ଆକ୍ଚୁଆଲି କରୋନା ବହୁତ ଭଲ କଥା ବି କରିଛି, କରିନି? ଆଉ ଖାଲି ଏକିଟିଆ ମଣିଷ କହିଲେ ଆମେ ବଞ୍ଚିବା ଆଉ କେହି ବଞ୍ଚିବାନି। ଭଗବାନ କହିଲେ ଏ ଧନ ବସ୍ ଚପ୍ ଘରର ଗାଈ ଗୋରୁ କୁକୁର ପଦାର ବୁଲିଲେ ମଣିଷ ଘର ଭିତରେ ରହିଲା, ଠିକ ନା ନାହିଁ? ତ ବେଳେ ବେଳେ ମତେ ଲାଗେ ମୋର ଗୋଟେ କାହିଁକି ଭଗବାନ ବେଳେ ବେଳେ ଭୁଲ କରନ୍ତି ମତେ ଲାଗେ। କୋଉ ଶୁଣନ୍ତୁ, ଆପଣ ଦେଖିବେ କଖାରୁ ଗଛ କେଡ଼େ କେଡ଼େ, ଏଇ ଯୋଉ ସରୁ ନଡ଼କା ନାଉ ଗଛ କଖାରୁ ଗଛ ଏଡ଼ିକି ଏଠି ସରୁ ଡାଳ, ତାଙ୍କୁ ଦେଖିବେ ଫଳ ଦେଇଛନ୍ତି ଏଡ଼ିକି ଏଡ଼ିକି। କଖାରୁ ନାଉ ବୋଇତାଳୁ କଡ଼ କହୁ ଏଇ ଛୋଟ ଗଛ ବଡ଼ ଫଳ। ଆଉ ଦେଖିବେ ବଡ଼ ଗଛ ଯୋଉଗୁଡ଼ା ଅସ୍ତ ଗଛ ବର ଗଛ ତାକୁ ଫଳ ଦେଇଛନ୍ତି ଏଡ଼ିକି ଏଡ଼ିକି। ମତେ ଲାଗେ ଭଗବାନ ଏଇଠି ଅନ୍ୟାୟ କଲ କିରେ, ବଡ଼ ଡାଳ ବଡ଼ ଗଛ ବଡ଼ ଗଣ୍ଡି ତାକୁ ଦେବ ବଡ଼ ଫଳ, ଛୋଟିଆ ଡାଳ ଛୋଟ ପାତି ତାକୁ ଦେବ ଛୋଟ ଫଳ, ଠିକ ନା ନାହିଁ? ମୋ ମୁଣ୍ଡରେ ଏଇ କଥା ଥାଏ। ମୁଁ ଜାଣିଛି ଭଗବାନ ଭୁଲ କରିଛନ୍ତି। ଦିନେ ଏମିତି ଗୋଟେ ଖରା ଦିନିଆ କୁଆଡ଼େ ଯାଉଥିଲି, ଗୋଟେ ବଡ଼ ଗଛ ତଳେ ବସିକି ବର ଗଛ ତଳେ ବସିଛି, ହଠାତ୍ ଗୋଟେ ଫଳ ପଡ଼ିଲା ମୋ ମୁଣ୍ଡରେ। ମୁଁ ଦେଖିଲି ଏଇଟା କି କ'ଣଟା? ବର ଫଳ। ମତେ ଭାବିଲେ ଯଦି ସେଇଠି କଖାରୁଟା ପଡ଼ିଥାନ୍ତା କି ବୋଇତାଳୁ ପଡ଼ିଥାନ୍ତା ମୋ ପରିସ୍ଥିତି କ'ଣ ହେଇଥାନ୍ତା? ମୁଁ କହିଲି ନା, ଭଗବାନ ଯାହା କରିଛନ୍ତି ଠିକ। କିନ୍ତୁ ଏବେ ଆଉ ଗୋଟେ କଥା ମୋ ମୁଣ୍ଡକୁ ଅଛି, ଆପଣ ମତେ କହିବେ ଏଇଟା ଠିକ ନା ଭୁଲ। ଦେଖିବେ ଯେତିକି ଟୋକା ଅଛନ୍ତି ସୁନ୍ଦରିଆ ଟୋକା, ପୁରା କାଚ କାଚ ଟୋକା ଦେଖିବ, ଆଉ କାଚ କାଚ ଝିଅ ସୁନ୍ଦର ଝିଅ ଦେଖିବ। ଆଜିକା ଦିନରେ ପ୍ରୋବ୍ଲେମ, ଯେତିକି ସୁନ୍ଦର ଝିଅ ଗୋଟେ ଗୋଟେ ଟୋକା ପଟଉଛନ୍ତି ସେ ଅତି ଛେତେରା, ଦେଖିଲ ନା? ଠିକ ନା ନାଇଁ? ଝିଅ ଝିଅ ଦେଖାଉଥିବ ଅର୍ଚିତା ବର୍ଷା ଭଳିଆ, ଟୋକା ପଟେଇଥିବ ତାକୁ ହଲେଇ ଦେବ ଏମିତି ସେ ହଲିବ 3 ମିନିଟ, ମାନେ ପେଙ୍ଗା। ଗାଲରେ ଯେ 1.5 କିଲୋ ଖଣ୍ଡେ ବ୍ରଣ ମଞ୍ଜି ବାହାରିବ ତା ଗାଲୁ, ଝିଅ ହିରୋଇନ। ଆଉ ଦେଖିବ ସୁନ୍ଦରିଆ ଟୋକା ଯୋଉଗୁଡ଼ା ଆମ ଅଞ୍ଚଳରେ ହିରୋ, ସେଗୁଡ଼ା ଦେଖିବ ଗୋଟେ ଗୋଟେ ଝିଅ ପଟେଇଥିବେ ଦାନ୍ତ ବାହାରି ପଡ଼ିଥିବ, ଟେରି, ଗୋଟେ ଆଖି ଚାଇନା ଗୋଟେ ଆଖି ଆମେରିକା। ମୁଁ ବୁଝିପାରେ ନାହିଁ ଭଗବାନ ତାର ବାଟ ଠିକ। ଇୟା କଥାଟା କ'ଣ କିରେ? ନିୟମ ହେଉଛି ସୁନ୍ଦର ଟୋକାଟେ ସୁନ୍ଦର ଝିଅ, ସୁନ୍ଦର ଝିଅଟେ ସୁନ୍ଦର ଟୋକା ନା। ଏଠି ସୁନ୍ଦର ବଡ଼ ରାଗ ହେଲା, ସୁନ୍ଦର ପାଇଗଲେ ଅସୁନ୍ଦର, ଅସୁନ୍ଦର ପାଇଗଲେ ସୁନ୍ଦର, ଯାହା ବି ହେଲା। ଆଉ କିଛି ଟୋକା ଅଛନ୍ତି ଯୋଉଗୁଡ଼ାଙ୍କର 29-30 ଖଣ୍ଡେ ହେଇଗଲାଣି, ସେଟିଂ କରିପାରୁନାହାନ୍ତି। ଏଇଟା ଭାରି ପ୍ରୋବ୍ଲେମ। ମାନେ ତାଙ୍କ ଦେଖିବ ତାଙ୍କ ବୟସ 30 ହେଇଗଲାଣି, ସାଙ୍ଗସାଥି ଗୁଡ଼ା ବାହା ହେଇକି 2-3 ଛୁଆ ଜନ୍ମ କରିସାରିବେଣି, ଇଏ ଅଥରା ବୁଲୁଥିବେ ଷଣ୍ଢ ଭଳିଆ। ଆଚ୍ଛା ସିଏ ଯାଇକି ବାପାକୁ କହିବେ କି ବାପା ବାହାଘର କରିଦିଅ, କହିହବ କି? ବାପା ବି ବୁଝିବା କଥା। ଇଏ ଟୋକାଙ୍କର ପ୍ରୋବ୍ଲେମ କ'ଣ? ଇଏ ଶଳା ନିଜେ ଯୋଗାଡ଼ କରିପାରିବେ ନାହିଁ, କି ଯଦି କିଏ ଗୋଟେ ଯୋଗାଡ଼ କରିକି ତାର ଧରିକି ବୁଲିଲା ଆଙ୍କ ଦେହରେ ଯିବ ନାହିଁ। ସେଗୁଡ଼ାକୁ କୁହନ୍ତି ବୋତି ଭାଡ଼ି କୁକୁର। କ'ଣ ବୋତି ଭାଡ଼ି କୁକୁର କ'ଣ କହୁ ଶୁଣ। କେନ୍ଦ୍ରାପଡ଼ା ଯାଜପୁର ଜିଲ୍ଲାରେ ତାଙ୍କର ମୁଗ ବିରି ଚାଷ କରନ୍ତି। ଯେତେବେଳେ ମୁଗଟା ଆମଦାନୀ ହେଇଗଲା, ଆମର ଯେମିତି ଧାନରୁ କୁଣ୍ଡା ବାହାରୁଛି, ତାଙ୍କର ଯେଉଁ ଚୋପା ଗୁଡ଼ା ବାହାରେ ମୁଗ ବିରିରୁ ତାକୁ କୁହନ୍ତି ବୋତି। ତାକୁ ନେଇକି ଢିଙ୍କିଶାଳରେ ରଖିଦିଅନ୍ତି। ଶୀତ ଦିନ ରାତିରେ କୁକୁରକୁ ଗରମ ଲାଗେ ବୋଲି ଆସି ସେଇ ବୋତି ଭାଡ଼ି ଉପରେ ଶୋଇବ। ଯଦି ଶୋଇଲା ରାତିରେ ଷଣ୍ଢ ଆସିବ ଖାଇବା ଲାଗି। ଷଣ୍ଢ ଯେତେବେଳେ ଖାଇବ କୁକୁର ଭୁକିବ। ଷଣ୍ଢର କହିବା କଥା ଯେ ଏଇରେ ଭାଇ ତୁ ଶଳା ଖା, ତୁ ଖାଉନୁ କି ମତେ ବି ଖୁଆଇ ଦଉନୁ। ଏଇ ଯୋଉ ଟୋକା ଗୁଡ଼ା 30-29 ପ୍ରେମ କରୁନାହାନ୍ତି କି ବାହା ହେଇନାହାନ୍ତି, ସେଗୁଡ଼ାକ ପରିସ୍ଥିତି ସେଇ କୁକୁର।